ওম শ্রী ক্ষীরচোরা গোপীনাথায় সং গোপীনাথায়। ওম শ্রী অলারনাথায় সং অলারনাথায়। ওম শ্রী নীলমাধবায় নীলমাধবায়। ওম ক্লিং রাধা মদন মোহন দেবায় মদন মোহন দেবায়। ওম শ্রী হরি সহদেবায় হরি সহদেবায়। ওম রাং শ্রী রাধিকায় সং রাধিকায়। ମନ୍ଦିର ଐଂ ବାର୍ଷିକୀ କ୍ଲିଂ କ୍ଲିଂ ପ୍ରତିଷ୍ଠା ତ୍ରିଗୁଣାଥ ଉତ୍ସବ ଧାରିଣୀ ଆଜ୍ଞା ପରମ ବୈଷ୍ଣମା ଆମର ପୂର୍ଣ୍ଣମାସି ପବିତ୍ର ଶ୍ରୀ ପୂର୍ଣ୍ଣମାସି ନୀଳାମ୍ବର ଆଚାର୍ଯ୍ୟଙ୍କ ଦ୍ୱାରା ଓಂ ତ୍ର୍ୟମ୍ବକଂ ଯଜାମହେ ସୁଗନ୍ଧି ପୁଷ୍ଟିବର୍ଦ୍ଧନଂ ମନ୍ଦିରର ଶ୍ରୀ ବାର୍ଷିକ ପ୍ରତିଷ୍ଠା ଉତ୍ସବ ପାଳନ ହେଉଅଛି ଆଜ୍ଞା। ଦେଖନ୍ତୁ। ବଳେଶ୍ୱର ମହାଦେବାୟ ସ୍ୱାହା, ବଳେଶ୍ୱର ମହାଦେବାୟ। ମା ତାରିଣୀ ଓಂ ମାଙ୍କ ଦର୍ଶନ ସଦ୍ୟଜାତଂ ପ୍ରପଦ୍ୟାମି ଆଜ୍ଞା କରନ୍ତୁ। ସଦ୍ୟଜାତାୟ ବୈ ନମୋ ନମଃ। ଭବେ ଭବେ ନାତି ଭବେ ଭବତ ଭବାୟ ନମଃ ସ୍ୱାହା ଶ୍ରୀ ବଳେଶ୍ୱର ମହାଦେବାୟ। ଓಂ ତତ୍ପୁରୁଷାୟ ବିଦ୍ମହେ ମହାଦେବାୟ ଧୀମହି ତନ୍ନ ରୁଦ୍ର ପ୍ରଚୋଦୟାତ୍ ସ୍ୱାହା ଶ୍ରୀ ବଳେଶ୍ୱର ମହାଦେବାୟ। ଓಂ ନମଃ ଶିବାୟ ଶ୍ରୀ ଶଙ୍କରେଶ୍ୱର ମହାଦେବ ଶଙ୍କରେଶ୍ୱର ମହାଦେବାୟ। ଓಂ ନମଃ ଶିବାୟ ଶ୍ରୀ ଆଖଣ୍ଡଳମଣି ସ୍ୱାହା ଆଖଣ୍ଡଳମଣି। ଓಂ ନମଃ ଶିବାୟ ଶ୍ରୀ ଗତେଶ୍ୱରାୟ ଗତେଶ୍ୱରାୟ। ଓಂ ଶ୍ରୀ ଗଣେଶ୍ୱରାୟ ସ୍ୱାହା ଗଣେଶ୍ୱରାୟ। ଓಂ କୁମାର କାର୍ତ୍ତିକେୟାୟ ସ୍ୱାହା କାର୍ତ୍ତିକେୟାୟ। ଓಂ ହ୍ରୀଂ ମାତା ପାର୍ବତୀ ଦେବୀ ସ୍ୱାହା ପାର୍ବତୀ ଦେବୀ। ଓಂ ଗଂ ବୃଷଭାୟ ସ୍ୱାହା ବୃଷଭାୟ। ଓಂ ଶ୍ରୀ ନନ୍ଦିକେଶ୍ୱରାୟ ସ୍ୱାହା ନନ୍ଦିକେଶ୍ୱରାୟ। ଓಂ ଶ୍ରୀ ଭୃକୁଟେଶ୍ୱରାୟ ସ୍ୱାହା ଭୃକୁଟେଶ୍ୱରାୟ। ଓಂ ଶ୍ରୀ କୀର୍ତ୍ତିମୁଖାୟ ସ୍ୱାହା କୀର୍ତ୍ତିମୁଖାୟ। ଓಂ ଶ୍ରୀ ବୀରଭଦ୍ରାୟ ସ୍ୱାହା ବୀରଭଦ୍ରାୟ। ଓಂ ଶ୍ରୀ ଚଣ୍ଡେଶ୍ୱରାୟ ସ୍ୱାହା ଚଣ୍ଡେଶ୍ୱରାୟ। ଓಂ ଶ୍ରୀ ମହାକାଳାୟ ସ୍ୱାହା ମହାକାଳାୟ। ଓಂ ଶ୍ରୀ ଭସ୍ମାଙ୍କୁର ମହାଧ୍ୱଜାୟ ମହାଧ୍ୱଜାୟ। ଓಂ ଶ୍ରୀ ତ୍ରିଶୂଳାୟ ସ୍ୱାହା ତ୍ରିଶୂଳାୟ। ଓಂ ଶ୍ରୀ ଅନନ୍ତନାଗାୟ ସ୍ୱାହା ଅନନ୍ତନାଗାୟ। ଓಂ କାଳାଭ୍ରଭ୍ରଙ୍କଟାକ୍ଷୀରରିକୁଳଭୟଦାं ମୌଳିବନ୍ଧେନ୍ଦୁରେଖାं ଶଙ୍ଖं ଚକ୍ରं କୃପାଣं ତ୍ରିଶିଖମପि କରैः रुद्वहन्ती त्रिनेत्रां सिंहस्कन्धाधिरूढा त्रिभुवनमखिला तेजसा पूरयन्ती ध्याये दुर्गा जयाख्या त्रिदशपरिमिता सेवितां सिद्धकामी भगवती परम वैष्णव विरजा मुक्तिधारिणी मा तारिणी देवी अभयपाद ध्यान पुष्पं समर्पयामि। ओम तिष्ठ पुरुषी किं सपेशी भयमे समुपस्थित जरि सत्यम सत्यं दुर्गी भगवती समय स्वाहा तारिणी देवी। ओम तिष्ठ पुरुषी किं सपेशी भयमे समुपस्थितं ଯଦି ସଖ୍ୟମ ସଖ୍ୟಂ ଦୁର୍ଗୀ ଭଗବତ ସମୟେ ସ୍ୱାହା ତାରିଣୀ ଦେବୀ। ଆଉ କଣ କର? ଓಂ ତିଷ୍ଠ ପୁରୁଷୀ କିଂ ସପେଶୀ ଭୟମେ ସമുପସ୍ଥିତଂ ଯଦି ସଖ୍ୟମ ସଖ୍ୟଂ ଦୁର୍ଗୀ ଭଗବତ ସମୟେ ସ୍ୱାହା।